ଜୁହାର ସବୁ ଲୋକକେ, ମୁଇଁ ତମର ଚନ୍ଦ୍ରଶେଖର ରାୟ। ଆଜି ଗୋଟେ ମୁଇଁ ତମର ଲାଗି ଭିଡିଓ ଗୋଟେ ଦେଖାଇବି ବୋଲିକରି ଗୋଟେ ଭିଡିଓଟା କରଲି। ହେଲେ ଚାଷ୍ ଜମି ଥାନେ ଚାଷଟା କରଲୁ, ଠିକ୍ କଥା ଏ। ଚାଷ୍ ଥାନେ ତ ଧାନ୍ ଧାନି ବୁନି କରି ରୋପା ରୋପି ଆମେ ସରାଇ ଦେଲୁ। ସରାଇ ଦେଇକରି ଆମେ କାଇଁ କରଲୁ କି ନିଞ୍ଜା କାଡ଼ା ସବୁ ସରଲା। ତାରପରେ ଆମେ ଟିକେ ଘରେ ଖିନ୍ ବିଶ୍ରାମ ନେବୁ ବୋଲି। ହେଲେ କେତେ ଦିନ ବିଶ୍ରାମ ନେଲା ପାଛେ ଧାନ୍ ମନ୍ ଧୀରେ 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 ଆସ୍ତେ ଆସ୍ତେ ଶୁଖି ଭାଙ୍ଗି ଯାଇତେ ରହେଲା। କାଇଁ କରବୁ ତା? ଉପାୟ ଶୂନ୍ୟ। ଯାହା ହେଲେ ପନ୍ ହେବେ ବୋଲିକରି ଭାବଲା ବେଳକୁ ପାନି କାଞ୍ଜି ତ ନାଇଁ ଆସତେ ରହେଲା। ପାନି କାଞ୍ଜି ନାଇଁ ଆସଲେ କାଇଁ କରବୁ ବୋଲିକରି ଚିନ୍ତା ନେ ପଡ଼ି ଯାଇ ରହିଲୁ। ମାସେକ 2 ମାସ ହେଇ ଯାଇ ରହିଲା, ଧାନର ସବୁ ଜିନିଷ ଯାକ ଶୁଖି ଭାଙ୍ଗି ଯାଇ ରହିଲା। ବଡ଼ ଚିନ୍ତା ହେଇ ଯାଇ। ତେବେ ଯାହା ହେଉ, ମହାପ୍ରଭୁ ମାନେ ସାହା ହେଲା ମା, ଆଜି ଏତେ ଏକ ସୁନ୍ଦର ବର୍ଷା ଗୋଟେ ହେଲା, ଯୋଉଟା କି ଦର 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 କରି ପାଖାପାଖି 15 ଲେ 20 ମିନିଟ ଯାହା ହେଲେ ବର୍ଷା ହେଲା। ଖୁସି ଲାଗଲା ଆମକେ। ଧାନ କାଚ ମନ ଚିନ୍ତା କରତେ ରହେଲେ, ଶୋଇ ଶୋଇ ରହେଲେ। ଚାଷୀ ମନ ସବୁ ବେଡ଼ା ଥାନ ଥାନେ ଭାବି ଭାବି ରହେଲେ, ଆଗେ ତ ଆମେ ଅସନି ପାନି ଆସତେ ରହେଲା ବୋଲଲେ, ଧାନ ଥାନେ ଆମେ, ଧାନ ବାଡ଼ି ଥାନ ଥାନେ ପାନି ଯଦି ଭିତରେ ଯଦି ଯାଏତେ ରହେଲେ ବୋଲଲେ, କଟଦାଇ ନେଇ ଯାଏତେ ରହେଲା ଦାନ୍ଦର, କଟଦାଇ ନେଇ ଯାଏତେ ରହେଲା ବିସର, କଟଦାଇ ନେଇ ଯାଏତେ ରହେଲା ବେନ୍ଦେ ଗୁଡ଼ା, ଆର୍ କଟଦାଇ ନେଇ ଯାଏତେ ରହେଲା ସଡ଼ିଆ। ହେଟା ସବୁ ଆର୍ ନାଇଁ ମିଲବାର ଦେଖବା କାଜେ। ମେଣ୍ଡର, ଦାନ୍ଦର, ବିସର, ବେନ୍ଦେ ଗୁଡ଼ା, ଫାସି ଜାଲ, ଗରି ଲାଟି, ବଉଁଶ, ଚରକି, କେତେକ ଜିନିଷ ଆଗେ ମିଲତେ ରହେଲା। ମାତ୍ର ଏବେ କାଁ ହେସି, ହେ ସବୁ ଜିନିଷ ନାଇଁ ମିଲବାର। ତେବେ ମୁଇଁ ତମର କାଜେ ଗୋଟେ ଦେଶିଆ କବିତା ଗୋଟେ ଦୁଇ ପଦ କହିବିଛେ, ଭୁଲ ଦେଲେ କ୍ଷମା କରବ। ହାଇ କବିତାର ନାଁ ହେଲା ବିସରର ପାନି। ମାରିଦେଲେ ପାନି, ଧରିଦେଲେ ଝଡ଼ି, ମାରିଦେଲେ ପାନି, ଧରିଦେଲେ ଝଡ଼ି, ରଫିକ ନାଡ଼ି ଦି ବିସର। ମାରିଦେଲେ ପାନି, ଧରିଦେଲେ ଝଡ଼ି, ରଫିକ ନାଡ଼ି ବିସର। ଦାଦା ବଡ଼ୁ ମନ ଧରତେ ରେ ବାଇ, କାଏ ନିମାନ ତୁରୁ ପଟି ମାଗୁ। ଦାଦା ବଡ଼ୁ ମନ ଧରତେ ରେ ବାଇ, କାଏ ନିମାନ ତୁରୁ ପଟି ମାଗୁର। ଜୁହାର ସବୁ ଲୋକକେ। ମୋର ଇ ଯୋନ୍ ଭିଡିଓ ଯଦି ଠିକ୍ ଲାଗଲା ବୋଲେ ସବୁ ସେୟାର ଟିକ୍ କରବାସ୍, କମେଣ୍ଟ ଟିକ୍ କରବାସ୍, ଲାଇକ୍ ଟିକ୍ କରବାସ୍। ଧନ୍ୟବାଦ।